ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། དེ་རིང་ལ་དྭགས་སི་ནང་ཀོ་བིད་19ནི་ནད་པ་སོ་མ་53ངོ་རྟགས་སོང་སྟེ་ནོག། ཡང་ནད་པ་18རྒྱལ་ཏེ་ནོག། ཡུལ་ལི་གཞན་ཁག་ཀུན་དང་ཙོགས་ལ་དེ་རིང་གླེ་ནང་ངང་ཇ་ནམ་ཨཤ་མི་ཞག་བཟང་ཧིན་དུ་ཆོས་ལུགས་ལ་བརྟེན་མཁན་ཀུན་ནི་དད་གུས་དང་མཉམ་པོ་རྩིན་ཅིག་བཏང་ནོག། ཡང་རྫོང་ངི་ཀོང་རེས་ཀ་མི་ཊི་ཌིས་ཊིག་ཌི་ཟ་སི་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་ཀ་ནང་ཚང་ནེ་ཀོ་བིད་ནད་པ་བིང་ང་དེ་ན་ནང་ཚང་མ་གཏོགས་ཀོན་ཊེན་མེནཊ་ནི་ཁོ་རེ་ནང་ཁྱོང་མ་དགོས་མོལ་ཏོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་ལ་དྭགས་གཞུང་མངའ་སྡེའི་ནང་ཀོ་བིད་19ནི་ནད་པ་སོ་མ་53ངོ་རྟགས་སོང་སྟེ་ནོག། ཀ་བོའི་ཁྲོད་ནེ་ནད་པ་25གླེ་དང་ནད་པ་28ཀར་གིལ་རྫོང་ནེ་ཨིན་ནོག། ཕྱོགས་གཞན་ཞིག་ནེ་ནད་པ་18རྒྱལ་མཁན་ནི་ཁྱབ་བསྒྲགས་བཅོས་ཏེ་ནོག། ཨི་བོ་དང་གླེ་ནང་ཨེག་ཊིབ་ཀོ་བིད་ཀེས་321དང་ཀར་གིལ་ལི་ནང་ང་185ཐེ་ཏེ་ལ་དྭགས་སི་ནང་ང་བསྡོམས་ཨེག་ཊིབ་ཀེས་506ལུས་ཏེ་ནོག། ཨིན་ན་ཙོགས་ལ་ཁ་ལ་རྩེ་དང་ཨུབ་ཤི་ཅེག་པོསਟ་གུན་ནི་ཀ་བེས་པ་གུན་ལ་སྐྲི་ནིང་དང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོ་ཅེས་སི་ལས་སིར་གུན་ཆད་མེད་ལ་ཧྲུལ་ལིན་ཅིག་ཡོད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་ཌིས་ཊིག་ཌི་ཟ་སི་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཁྲི་པའི་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་མཁར་གཡོག་དང་སྐམ་པ་རིའི་ན་ས་ཀོན་ཊེན་མེནཊ་ཏེ་ཁོ་རེ་ནང་ཁྱོང་མཁན་བོ་སྐྱར་ནེ་གཟིགས་རྟོག་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། གསར་སྤེལ་ཡི་གེ་ནང་འཕྲོས་ཐུག་ག་མཛད་མཁན་ནང་བཞིན་ཀོ་བིད་19ནི་པོ་ཟི་ཊིབ་ཀེས་ཁང་པ་ཁ་ཅིག་གི་ནང་བིང་སྟེ་ཨིན་ནོག། ཨིན་ནའང་རྫོང་ངི་གཞུང་ཚིག་གྲ་སྒྲིག་པས་ཨི་ཆུ་ཚོད་གང་པོ་ཀོན་ཊེན་མེནཊ་ཏེ་ཁོ་རེ་ནང་ཁྱོངས་ཏེ་ཨིན་ནོག། ཏེ་ཕི་ཡ་ཀ་ཁང་པ་ནེ་པོ་ཟི་ཊིབ་ཀེས་བིང་ང་དེ་ན་ཁང་པ་གུན་ཀོན་ཊེན་མེནཊ་ཏེ་ཁོ་རེ་ནང་ཁྱོང་དགོས་མོལ་ཏོག། མཉམ་པོ་གསར་སྤེལ་ཡི་གེ་ནང་སྐམ་པ་རི་དང་མཁར་གཡོག་གི་ཀོན་ཊེན་མེནཊ་ཏེ་ཁོ་རེ་ནང་ཁྱོངས་ཏེ་ཡོད་མཁན་མི་མང་གུན་ལ་བཟའ་འཐུང་དང་གཞན་དགོས་རིགས་ཁག་ཅན་ནི་ཅ་ལག་གི་ཐོག་ག་དཀའ་ལས་ཡོད་མཁན་གུན་གཟིགས་ཏེ་ཁོང་ངི་དཀའ་ལས་གུན་སེལ་དགོས་མོལ་ཏོག། ལ་དྭགས་པོ་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་ལ་དྭགས་སི་ནང་ང་གཙོ་གཞུང་ངི་ཁྲིམས་གུན་ལག་ལེན་ནི་ནང་ཁྱོང་ཅིག་ཨིན་ནོག། ཨེམ་པློ་ཡིས་པྲོ་བི་ཌེནཊ་ཕན་ཌི་ལས་ཁུངས་སི་ལ་དྭགས་དབུས་གཞུང་མངའ་སྡེ་ནང་ང་པྲོ་བི་ཌེནཊ་ཕན་ཌ་དང་འབྲེལ་ཏེ་ཨེན་ཊྲི་སོ་མ་གུན་མཛད་དེ་ཨིན་ནོག། ཨི་བོ་དང་འབྲེལ་ཏེ་ཨེམ་པློ་ཡིས་པྲོ་བི་ཌེནཊ་ཕན་ཌ་ཨོར་ག་ནའི་ཟེ་ཤན་ནི་གླེ་ནང་ང་ཡིག་ཚང་སོ་མ་ཞིག་ཕེ་ཅེས་ཨིན་ནོག། རི་ཇི་ནལ་པྲོ་བི་ཌེནཊ་ཕན་ཌི་ཀོ་མི་ཤི་ནར་པྲ་ཤཱནྟ་ཀེ་ཨི་བོ་དང་འབྲེལ་ཏེ་ང་ཞའི་ཐུས་མི་དང་མཉམ་པོ་ཞལ་ཏ་སལ་ཏེ་ཨིན་པིན། हमारा स्कीम और दूसरा पहले जो स्कीम था उसमें फर्क बहुत है। EPF central scheme सब कुछ चलते हैं एक ऑनलाइन एनवायरनमेंट में। ये बहुत ट्रांसपेरेंट है, ये corrupt free system भी है। एम्प्लॉयर और एम्प्लॉई किसी भी सेवा के लिए दफ्तर में आने की कोई भी ज़रूरत नहीं है। अगर एम्प्लॉयर को पेमेंट करना है, रजिस्ट्रेशन करना है, रिटर्न फाइल करना है, सब कुछ हमारे वेबसाइट के दौरान करना है। एम्प्लॉय को जब अपना पैसा वापस लेना भी है, अपने मोबाइल से क्लेम फाइल कर सकता हूँ और 3 दिन में उनके अकाउंट में उनका पैसा आएगा। फिर एक महत्वपूर्ण बात यह है कि यहाँ पे कोई पेंशन स्कीम नहीं था। ये 1952 का एक्ट लागू करने के कारण लद्दाख में अभी पेंशन स्कीम लागू होने वाला है। अगर कोई भी एम्प्लॉय किसी भी एस्टैब्लिशमेंट में एक नहीं, कुल मिलकर 10 साल का सर्विस दिया तो उन एम्प्लॉय को पेंशन मिलने की अवसर है। सभी हमारा अपील है, सभी school, private schools, सभी होटल, सभी labour contractors, road workers का सोसाइटी, जिनमें 20 लोग हैं तो वो provident fund act के अंदर आता है। लेकिन लद्दाख पहले जम्मू कश्मीर पीएफ एक्ट में थे। जो भी एस्टैब्लिशमेंट लद्दाख जम्मू कश्मीर पीएफ एक्ट में पहले रजिस्टर किया तो वहाँ पे 10 लोग, 10 एम्प्लॉयज होने के बावजूद भी ये पीएफ कवरेज आएगा। अभी मैं सभी से अपील करना चाहता हूँ, आप सब लोग जिसमें 20 या 10 लोग हैं, हमारा एक्ट में रजिस्ट्रेशन करने की कोशिश करें और लोगों के लिए वर्कर्स के भलाई का ये महत्वपूर्ण योजनाओं का लाभ उठाइए। हमारा सिस्टम आने के लिए कोई भी दफ्तर नहीं जाने की ज़रूरत है। आपको केवल हमारा वेबसाइट में जाना है, रजिस्ट्रेशन करना है, रिटर्न भरना है, पैसा भी ऑनलाइन बैंक में जमा करना है, ऑनलाइन बैंकिंग है। लेकिन आप लोगों को कोई शुरुआत में थोड़ा फैसिलिटेट करने के लिए हमारा office first week of September में लेह assistant labour commissioner office के प्रेमाइसेस में स्टार्ट करने वाले हैं। ལའིཊ་ཀོམ་བེཊ་ཧེ་ལི་ཀོབ་ཊར་གཉིས་ལུང་དམག་གི་སྡེ་ལ་དྭགས་སི་ས་མཚམས་སི་རི་མེ་ཀ་སྐོས་ཏེ་ནོག། འི་ཧེ་ལི་ཀོབ་ཊར་གུན་ཧིན་དུ་སྟཱན་ཨེ་རོ་ནོ་ཊི་ཀལ་ལི་མི་ཊེཌ་དི་རྒྱ་གར་རི་ལུང་དམག་གི་སྡེ་དགོས་འདོམས་ནང་བཞིན་བཅོས་ཏེ་ཨིན་པིན། ཡང་འི་ཧེ་ལི་ཀོབ་ཊར་གུན་ས་ཆ་མཐོན་པོའི་ཀ་མཚོན་ཆ་ལག་ཆ་གུན་ཁྱེར་ཁྱོང་བཏང་ཅེས་དང་མཚན་ལའང་མ་གྲངས་པོ་དང་མཉམ་པོ་དགོས་འདོམས་དང་བསྟུན་ཏེ་བཀོལ་ཐུབ་ཅེས་སི་ནུས་པ་ཡོད་དེ་ནོག། དེ་རིང་ཡུལ་ལི་གཞན་ཁག་གུན་དང་ཙོགས་ལ་གླེ་ནང་ཧིན་དུ་ཆོས་ལུགས་ལ་བརྟེན་མཁན་མི་མང་གུན་ནི་ཇན་མ་ཨཤ་མི་ཞག་བཟང་དད་གུས་དང་མཉམ་པོ་རྩིང་ཞིག་བཏང་ཨིན་ནོག། འི་ཞག་བཟང་བོ་བྷག་ཝཱན་ཀྲིཤ་ནའི་གཏམ་ཞག་གི་ཚུལ་ལ་དང་ངན་པའི་ཀ་ནེ་བཟང་པོའི་ཀ་རྒྱལ་ཁ་ཐོབ་མཁན་ནི་ཚུལ་ལ་རྩི་སྲོལ་ཡོད་དེ་ནོག། ཨིན་ནའང་ད་ལོ་ཀོ་བིཌ་19ནི་ནད་ཡམས་མི་བཞག་སྟེ་འི་ཞག་བཟང་བོ་ཆེ་ཆེ་རྒྱས་རྒྱས་ཤིག་རྩི་མ་ཐུབ་པ་ཨིན་ནོག། आज हम श्री कृष्ण जन्माष्टमी का व्रत, श्री कृष्ण जन्माष्टमी जन्म उत्सव मना रहे हैं। ये त्यौहार भाद्रपद कृष्ण पक्ष की अष्टमी तिथि रात को 12 बजे भगवान श्री कृष्ण जी का जन्म हुआ है, तो इसी कारण हम इस व्रत एवं त्यौहार को मनाते हैं। जैसा कि सभी लोगों को पता है कि इस साल कोरोना महामारी के कारण यह त्यौहार हम बड़ी धूमधाम से नहीं मना रहे हैं और सभी भक्तजनों से हमने निवेदन किया है कि लोग अपने घर में ही पूजा करें। साथ में जो लोग यहाँ दर्शन करने आ रहे हैं, वो भी सामाजिक दूरी का उचित ध्यान रख के दर्शन कर रहे हैं। अंत में एक बार फिर मैं श्री कृष्ण जन्माष्टमी की सबको बहुत बहुत बधाइयाँ देता हूँ। ॐ सर्वे भवन्तु सुखिनः, सर्वे सन्तु निरामयाः, सर्वे भद्राणि पश्यन्तु, मा कश्चित् दुःखभाग् भवेत्। ॐ शान्ताकारं भुजगशयनं पद्मनाभं सुरेशं विश्वाधारं गगनसदृशं मेघवर्णं शुभाङ्गं लक्ष्मीकान्तं कमलनयनं योगिभिः ध्यानगम्यं वन्दे विष्णुं भवभयहरं सर्वलोकैकनाथम्। बोलिए वृंदावन बांके बिहारी लाल की जय, राधा कृष्ण भगवान की जय, श्री बाल गोपाल। ལ་དྭགས་གཞུང་ངི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ལ་དྭགས་པ་མི་མང་ཡོངས་ལ་དེ་རིང་ཇན་མ་ཨཤ་མི་ཞག་བཟང་ངི་སྐབས་བཀྲ་ཤིས་བདེ་ལེགས་ཞུ་རུག། ལ་དྭགས་ནང་པའི་ཚོགས་འདུ་སི་ཁྲི་པ་གཙོས་པའི་ལས་ཚན་པ་ཚང་མའི་ཕྱོགས་ནེ་ལ་དྭགས་གཞུང་མངའ་སྡེ་དང་ལ་དྭགས་པུ་ལིས་སི་ལས་བྱེད་པ་ཚང་མ་ལ་དྭགས་པུ་ལིས་སི་ཕིའ་ཕྱག་དར་སོ་མ་དང་ངོ་རྟགས་སོ་མ་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་རི་ཕྱག་ནེ་འགོ་འཛུགས་རྟེན་འབྲེལ་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་རུག། ལ་དྭགས་པུ་ལིས་སི་ཕྱག་དར་སོ་མའི་ནང་ང་ནེ་ཤ་ནལ་ཨེམ་བླེམ་དང་ཤུག་པའི་ལོ་མའི་རྟགས་པོ་རྟེན་འབྲེལ་ཅན་ཞིག་དང་ཤེས་རིག་གི་ཐོག་ནེའང་རྟགས་བཟང་པོ་ཞིག་ཐེ་མཛད་ཏོག། གསར་སྤེལ་ཡི་གེ་ནང་ང་ལ་དྭགས་པུ་ལིས་སི་ཡུལ་ལྗོངས་སི་མི་མང་གུན་ནི་འདོད་དོན་གུན་ནང་ངི་ནང་ང་བོར་ཏེ་ཡུལ་ལྗོངས་སི་ནང་ང་དཔེ་སོ་མ་ཞིག་བོར་ཅེས་སི་ཡིད་སྨོན་བཟང་པོ་མངོན་བཅུག་མཛད་ཏོག། སྐ་ར་དང་ཤེ་ན་མེ་ཀོང་རེས་སི་བུ་མོ་ལས་བྱེད་པ་མང་པོ་ཞིག་དེ་རིང་ལ་དྭགས་སི་པར་ལི་མེནཊ་སི་འཐུས་མི་དང་BJP་སི་ཊེཊ་པྲེ་སི་ཌེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་BJP་སྡེ་ནང་ང་ཐུས་ཏེ་ཨིན་ནོག། འི་སྐབས་གསུང་བཤད་སལ་ལིན་ཅིག་MP་འཇམ་དབྱངས་ཚེ་རིང་རྣམ་རྒྱལ་ལི་BJP་ནང་ང་ཐུས་མཁན་བོ་པར་ཊི་ཁག་ཞིག་གི་ཚུལ་ལ་རྒྱལ་རབས་སི་ནང་ང་ཨིད་ཏུ་བོར་ཅེས་སི་ཞག་ཞིག་ཐེ་མཛད་དེན་ཅིག་ལ་དྭགས་སོ་མ་དང་མ་འོངས་པའི་ལ་དྭགས་བཞེངས་ཅེས་སི་ཡིད་སྨོན་བཟང་པོ་མངོན་བཅུག་མཛད་ཏོག། སྟིང་ནེ་སི་ཊེཊ་ཡུ་ཝ་མོར་ཅའི་ཁྲི་པ་སོ་མ་སྐོ་མཛད་མཁན་ཌོག་ཊར་སྐལ་བཟང་རྡོ་རྗེ་འི་ཕྱག་ལས་སོ་མའི་ཕིའ་དགའ་བསུ་ཞུས་ཏོག། ལ་དྭགས་རང་སྐྱོང་ཚོགས་པའི་སྤྱི་འཐུས་དགེ་སློང་བློ་བཟང་སྙན་གྲགས། ཚེ་རིང་དཔལ་ལྡན། ཕུན་ཚོགས་རྡོ་རྗེ། ཚེ་རིང་དབང་ཕྱུག། ཀུན་བཟང་བློ་གྲོས། བསོད་ནམས་ནོར་བུ། བཀྲ་ཤིས་རྣམ་རྒྱལ། བློ་བཟང་ཤེས་རབ་དང་རིག་འཛིན་ལྷུན་གྲུབ་གུན་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ས་ཞིང་ངི་སྐོར་རི་ལས་ཁུངས་སི་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་རི་སྐོར་ལ་ཞུ་ཤོག་ཅིག་བརྒྱུད་དེ་ཧྲུག་ཇི་མཛད་དེ་ནོག། འི་ཞུ་ཤོག་ནང་བཞིན་རང་སྐྱོང་ཚོགས་པའི་སྤྱི་འཐུས་གུན་ནི་འི་སྡེ་དང་ས་ཞིང་ཡར་རྒྱས་སི་ལས་གུན་ནི་ཊེན་ཌ་རིང་དང་ཨེ་ལོཊ་མེནཊ་མགྱོགས་པ་ཅོ་བཅུག་ཅེས་དང་འབྲེལ་ཏེ་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་དང་ཐུག་མཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཡོད་དེ་ནོག། ཨིན་ནའང་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་རི་སྤྱི་འཐུས་གུན་སྐར་མ་15་ལས་ཁུངས་སི་རྒྱལ་སྒོའི་ཀ་སྲུང་བཅུག་སྟེ་ཨིན་པིན། ཞུ་ཤོག་གི་ནང་ང་སྤྱི་འཐུས་གུན་ནི་ལས་ཅོ་ཅེས་སི་ནམ་ཟ་ཕེད་བུད་དེ་སྟིང་ནེའང་ས་ཞིང་ཡར་རྒྱས་སི་ལས་སི་ཕའིལ་གུན་ཚིར་ཀ་དང་མཉམ་པོ་མ་འགྲུལ་ལ་PWD་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་རི་ལས་ཁུངས་སི་ནང་ང་ཡོད་དེ་ཨིན་ནོག་མོལ་ལེན་ཅིག་ལེཕ་ཊེ་ནེནཊ་ག་ཝར་ནར་ལ་ཧྲུག་ཇི་མཛད་ཏོག། ཞུ་ཤོག་གི་ནང་ང་སྤྱི་འཐུས་གུན་ནི་PWD་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་རི་མི་མང་སི་ལྡམ་མ་མཛད་མཁན་ནི་འཐུས་མི་གུན་དང་མཉམ་པོ་འི་ཙོགས་སི་འབྲེལ་བོར་ན་མི་མང་ཡོངས་སི་ཅི་རེ་བ་བོར་ཨིན་མོལ་ལེན་ཅིག་ཧྲུག་ཇི་མཛད་ཏོག། ཏེ་ཕིའ་འི་དོན་སའི་ནང་ང་ཐེ་གཏོགས་སལ་ཏེ་PWD་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་རི་རྒྱབ་འགལ་ལ་ལས་སིལ་ཧྲུལ་གོས་མོལ་ཏེ་LG་འ་འདོད་དོན་མཛད་ཏོག། རྒྱལ་ས་ནིའུ་ལྡི་ལི་ནང་ཡོད་མཁན་Political Affairs Committee of Aam Aadmi Party ལ་དྭགས་གཞུང་མངའ་སྡེའི་ནང་ཨམ་ཨ་དི་མི་པར་ཊི་ཚིར་ནང་བཞིན་ཚུགས་ཀ་མཛད་དེ་ནོག། ཨི་བོ་ནང་བཞིན་ཚེ་རིང་ཕུན་ཚོགས་ཨའི་ཇི་པི་ཟུར་པ་ཀན་ཝི་ནར། ཨིབ་ཏི་ཀར་ཨཧ་མད་ཀྲོང་སྤྱི་སྐར་མ་རྟོགས་ལྡན་ཨོར་ག་ནའི་ཛིང་སེ་ཀེ་ཊ་རི་དང་རིན་ཆེན་རྣམ་རྒྱལ་སྤོག་སི་པར་སན་ནི་ཚུལ་ལ་བསྐོས་ཏེ་ནོག། ཀར་གིལ་རྫོང་ངི་ནང་ཆུ་ཚན་མིང་ཅན་མང་པོ་ཞིག་ཡོད་དེ་ནོག། ཀ་གུན་མི་མང་སི་ཁམས་བདེ་དང་འཕྲོད་བསྟེན་ནི་ཕིའ་ཕན་ཐོགས་ཅན་ངོ་ནི་ཞིག་དང་ཨིན་ནོག། ཨིན་ན་ཙོགས་སེ་ཆུ་ཚན་ཞིག་ཀར་གིལ་ལི་ཁྲོམ་ནེ་ཧ་ལམ་ཀི་ལོ་མི་ཊར་70་ཐག་རིང་ང་འབར་སོ་ཡུལ་ཁག་གི་ནང་ང་ཡར་ཀ་ཤིང་ན་སེ་ཀ་ཡོད་དེ་ནོག། ཨི་ཆུ་ཚན་བོ་སྐོར་ཡངས་པ་གུན་ནི་ཕིའ་ཕེ་ན་ཏེ་ནེ་ཡུལ་ལྗོངས་སི་མི་མང་གུན་ནི་ཕིའ་ཡོང་སྒོའི་རྒྱུ་ཞིག་གྱུར་ཅེས་མ་ཚད་པའི་མི་མང་གུན་ནི་ཁམས་བདེ་ཕིའ་ཕན་ཐོགས་ཅན་ཞིག་གྱུར་ཅེས་ཨིན་ནོག། དེ་ཆུ་མིག་པོ་ཁོ་ལ་ཏེ་ན་ན་མིག་ཙོགས་ལ་ཨིན་སན་ནི་མིག་ཙོགས་ལ་1་ཕུཊ་ཕེ་སེ་ར་ཁོ་ལ་ཁོ་ལ་ཏེ་ནི་ཆུ་མིག་པོ་ལེ་གེ་སྟོད་ཁ་སོ་ཛ་ར་མ་རི་སུན་ལ་ཤི་ཕ། خداوند عالم جل شأنه ཆུ་ཡང་ནི་ཏ་སི་ར་ཇག་སི་ཡོད་ཇུ། ཡ་རང་ཡོད་དི་ཆུ་ཏ་སི་ར་ཏེ་ཀ་ཕན་ཆ་ཡིན་ཇུ། ང་ཏང་ཁོག་པའི་བེ་མར་ཡོད་ན་རྐང་ཟེར་མོ་ཡོད་ན་བྲང་ཚིག་པད་ན་ཤུ་ལེ་ཟེར་མོ་ཡོད་ན་ག་ཚོད་ཡིན་ན་མ་ར་ཤི་ཡོད་ན་خداوند عالم جل شأنه ང་ཏང་ཤི་ཕ་ཤ་ཟེར་བ་ཅིན་ང་ཏང་ང་། ཧན་ལེ་དགོན་པའི་ཕྱག་མཛོད་དེ་དབུ་བཞུགས་སེ་ནང་ངེ་ཐུབ་ཚོགས་པ་ཞིག་ཚོགས་ཏེ་དང་དེ་རིང་རྒྱ་གར་དང་དམིགས་བསལ་ལས་ལ་དྭགས་སེ་ནང་ང་ཀོ་བིད་19་ནི་ནད་ཡམས་ཡོང་མཁན་ནི་ནད་པ་གུན་ནི་གྲངས་ཀ་རྒྱས་སེ་ཡོད་མཁན་གུན་ལ་གཟིགས་ཏེ་ཧན་ལེ་དབང་ཕྱོགས་སི་དུས་མཆོད་དེ་སྐབས་དད་ལྡན་པ་གུན་ལ་ཧན་ལེ་དགོན་པའི་གནས་མཇལ་མཛད་བཅུག་ཅེས་མ་ནོག། ཡང་ཧན་ལེ་ཕྱོགས་ལ་གོལ་གོལ་ལ་སྐྱོད་མཁན་གུན་ནི་ཀང་དགག་བཞག་བཏང་སྟེ་ཡོད་དེ་ནོག་ཞུ་རུག། རྒྱ་གར་རི་བར་སྣང་ངི་བརྟག་དཔྱད་དི་སྒྲིག་རིམ་འགོ་འཛུགས་མཛད་མཁན་དང་ཚན་རིག་པ་མིང་ཅན་ཌོག་ཊར་བི་ཀྲམ་ས་ར་བྷ་ཡི་དེ་རིང་གཏམ་བཞག་ཨིན་ནོག། ཁོང་ངི་གཏམ་བཞག་པོ་ལོ་གཞུང་ནེ་ཤ་ནལ་རི་མོཊ་སེན་སིང་ངི་ཞག་གི་ཚུལ་ལ་རྩི་ཡ་ནོག། ད་ལོ་ཌོག་ཊར་བི་ཀྲམ་ས་ར་བྷ་ཡི་གཏམ་བཞག་རྩིའི་སྐབས་ISRO་སི་ཁྲི་པ་ཌོག་ཊར་ནི་ལེཤ་དེ་སའི་ཨིས་རོའི་ཁྲི་པ་ཟུར་པ་དང་རྒྱ་གར་རི་ཡོན་ཏན་ནི་འཐབ་འཛིང་སོ་མ་མཛད་མཁན་ཌོག་ཊར་ཀེ་ཀ་སྟུ་རི་རང་གན་ལ་གསུང་བཤད་སལ་ཅེས་སི་ཕིའ་འབོད་ད་མཛད་དེ་ཨིན་ནོག། This vantage point of space, which for the first time has been now accessed by the humankind, has very significant implication in the context of his own country, that is India. Today, we have visible region satellites, microwave, hyperspectral systems, cartographic applications, ResourceSat application. So a variety, these are all part and parcel of the India's remote sensing capability. དེ་རིང་འཛམ་གླིང་སྤྱིའི་ཟླ་ནེ་གཞོན་ནུ་གུན་ནི་ཞག་ཨིན་ནོག། ཨོ་གསྟ་ཏི་ཚེས་12་ཡང་ན་དེ་རིང་ཞག་པོ་གཞོན་ནུ་གུན་ནི་ཞག་གི་ཚུལ་ལ་འཇིག་རྟེན་གང་པོའི་ནང་ང་རྩིས་འཇིག་བཏང་ཨིན་ནོག། ཨི་སྐབས་གཞོན་ནུ་གུན་ནི་ལས་གུན་ལ་སྤོབས་པ་ཡར་སྐྱེད་བཏང་ཅེས་སི་ཕིའ་སྒྲིག་རིམ་རིག་གི་གྲ་སྒྲིག་མཛད་དེ་ཡོད་དེ་ཨིན་ནོག། ད་ལོའི་གཞོན་ནུ་གུན་ནི་ཞག་གི་བརྗོད་གཞི་Youth Engagement for Global Action བོར་ཏེ་ཡོད་དེ་ཨིན་ནོག། སྲིད་འཛིན་གཞོན་པ་ཨེམ་ཝེང་ཀ་ཡ་ནའི་ཌུས་ཊུའིཊ་མཛད་དེ་དེ་རིང་ཡུལ་ཅི་ས་ཐོག་ནེ་གཞན་མའི་ཀ་རག་མ་ལས་ས་རང་བོས་ཅན་ནི་ཡུལ་ཞིག་གྱུར་བཅུག་ཅེས་སི་ཕིའ་གཞོན་ནུ་གུན་དུན་ལ་སྐྱོད་དེ་ཕྱག་ལས་མཛད་དགོས་ཤེས་པོ་ཏུས་སི་དགོས་འདོམས་ཨིན་ནོག་མོལ་ཏོག། སྲིད་འཛིན་གཞོན་པ་ཨེམ་ཝེང་ཀ་ཡ་ནའི་ཌུས་དེ་རིང་རྒྱལ་ས་ནིའུ་ལྡི་ལིའི་ནང་ནེ་ཏ་ཇི་སུ་བྷཱཤ་ཅན་དྲ་བོས་སི་ཀ་བྲིས་མཛད་མཁན་ནི་དེབ་ཞིག་གི་གདམ་ཀ་གྲོལ་ལ་མཛད། Netaji, India's Independence and British Archives ཨི་དེབ་པོ་ཌོག་ཊར་ཀལ་ཡན་ཀུ་མར་དེ་བྲིས་མཛད་དེ་ཨིན་ནོག། ཨི་ཏོ་སྲིད་འཛིན་གཞོན་པས་རྒྱ་གར་རི་རང་དབང་འབད་བརྩོན་ནི་ནང་ནེ་ཏ་ཇི་སུ་བྷཱཤ་ཅན་དྲ་བོས་སི་ཕྱག་ལས་གང་ཤན་མཛད་མཁན་བོའི་ཀ་ནེ་གཞོན་ནུ་གུན་ལ་སྤོབས་པ་ཡར་སྐྱེད་ཆེན་མོ་ཐོབ་བ་ནོག་མོལ་ཏོག། And I call upon the youth to take inspiration from the lives of Sri Subhash Chandra Bose and strive towards building a new India, a strong, stable, prosperous and egalitarian India. སྟིང་མཇུག་པའི་གནས་ཚུལ་ཁག་ཆ་གུན་ཡང་ལན་ཅིག། དེ་རིང་ལ་དྭགས་སི་ནང་ཀོ་བིད་19་ནི་ནད་པ་སོ་མ་53་ངོ་རྟགས་སོང་སྟེ་ནོག། ཡང་ནད་པ་18་རྒྱལ་ཏེ་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་དེ་རིང་གླེ་ནང་ཇ་ནམ་ཨཤ་ཊ་མིའི་ཞག་བཟང་ཧིན་དུ་ཆོས་ལུགས་ལ་བརྟེན་མཁན་གུན་ནི་དད་གུས་དང་མཉམ་པོ་རྩིས་འཇིག་བཏང་ཨིན་ནོག། ཡང་རྫོང་ངི་ཀོང་རེས་ཀ་མི་ཊི་District Disaster Management Authority ཚ་ནེ་ཀ་ཕྱག་བྲིས་ཤིག་བྲིས་མཛད་དེ་ཀ་ནང་ཚང་ནེ་ཀོ་བིད་ནད་པ་བིང་ངད་དེ་ན་ནང་ཚང་གུན་མ་གཏོགས་ཀོན་ཊེན་མེན་ཊི་ཁོ་རེ་ནང་ཁྱོང་མ་དགོས་མོལ་ཏོག། ཨི་ན་གུན་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།